གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། གཙོ་གཞུང་ནི་ཕྱོགས་ནས་སྦྱིན་བདག་མཛད་མཁན་ནི་འཆར་གཞི་སྣ་ཚོགས་སོགས་ཀུན་བརྒྱུད་དེ་གླེ་རྫོང་ངི་ནང་ང་གསར་བཞེངས་ཡར་རྒྱས་སི་ལས་འགུལ་ཡོད་མཁན་ཀུན་ལ་བསྐྱར་ཞིབ་མཛད་ཅེས་དང་འབྲེལ་ཏེ་དེ་རིང་གླེ་རྫོང་དཔོན་ནི་ལས་ཁུངས་སི་མདུན་ལ་ཡོད་མཁན་ནི་ཀོན་ཕ་རེན་སི་ཧོལ་ལི་ནང་ང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་རང་སྐྱོང་ཚོགས་པ་གླེ་ཞག་གཅིག་གི་ཇེ་ནེ་རལ་ཀའུན་སིལ་ལི་ཚོགས་པ་ཚོགས་སེ་ཞིག་དང་ཡིན་ནོག། འི་ཇེ་ནེ་རལ་ཀའུན་སིལ་ལི་ཚོགས་པའི་ནང་ང་རང་སྐྱོང་ཚོགས་པའི་འཛིན་སྐྱོང་ལྷན་རྒྱས་སྤྱི་འཐུས་ལྷན་རྒྱས་དང་གླེ་རྫོང་དཔོན་གཙོས་པའི་རྫོང་ངི་ལས་ཁུངས་སོ་སོའི་དཔོན་པོ་ཀུན་དང་ལས་བྱེད་པ་ཀུན་ཐུག་སེ་ཡིན་ནོག། डिपार्टमेंट सारे हैं तो सभी को एक चीज इस बार ये भी एक्सरसाइज करना है, डीसी साहब आपको थोड़ा इनिशिएट करना पड़ेगा। जैसे कल हमने बात किया है, पिछले बार भी हमारे जनरल काउंसिल में भी डिस्कशन हुआ था कि हमारे जो डिस्ट्रिक्ट के बजट में जो है, जैसे ऑनगोइंग स्कीम्स है या न्यू वर्क्स है, आप आने वाले दिनों में फिर न्यू वर्क्स रखेंगे, तो बहुत सारे काम ऐसे हैं जिसमें जैसे 7 करोड़ का कोई प्रोजेक्ट है, वो डिस्ट्रिक्ट कैपेक्स में रखा हुआ है। अब 7 करोड़ का एक प्रोजेक्ट को कंप्लीट होने में मेरे ख्याल से 12 साल तो कम से कम लगता है, क्योंकि एनुअल एलोकेशन हमारे पास 30, 40, ज्यादा से ज्यादा 50 लाख होगा एक स्कीम का। तो 50 लाख अगर ये 10 साल करेगा तो 5 करोड़ हो गया। 5 करोड़ में तो हमारा 10 साल लगता है, लेकिन 7 करोड़ का, तो उसमें कम से कम 10-11 साल एक प्रोजेक्ट को कंप्लीट करने में लगता है। उतने में तो आधा जितना काम हुआ हो, वो पीछे से डैमेज होते हुए। དུར་བུག་གི་མངའ་སྡེའི་དབུ་སྐྱོང་དཀོན་མཆོག་རྣམ་རྒྱལ་དང་འགོ་པ་ཚེ་རིང་དངོས་གྲུབ་ཀུན་ནི་ལ་དྭགས་རང་སྐྱོང་ཚོགས་པ་གླེའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་དུར་བུག་སབ་ཌི་བི་ཞན་ནི་གཟིགས་སྐོར་རི་སྐབས་སྟོན་ས་སྣ་ཚོགས་ཅན་ནི་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ནོག། ཀ་ནང་ང་གྲངས་ཚད་ཁ་ཡོད་མཁན་ནི་དག་སའི་ཌི་ཇི་སེཊ་པོ་ཚ་ཚ་སྐྱེད་དེ་ཆེ་ཡ་ཅོ་ཅེས་དུར་བུག་པན་ཅ་ཡད་ཧལ་ཀེ་ཕི་ཡ་ཌི་ཇི་སེཊ་སོ་སོ་སལ་ཅེས། དུར་བུག་སབ་ཌི་བི་ཞན་ནོར་དརན་གྲིཌ་དང་མཐུད་ཅེས། སྤུན་སྤུན་དང་ནིམ་གོ་སྒམ་ཡུལ་ཀུན་ནི་ནང་ང་མེ་ཌི་ཀལ་ཨེཌ་སེན་ཊར་བཙུགས་ཅེས། མདའ་སྒོ་ནི་བྲག་ནག་གི་བར་ལ་ལྕགས་ཟམ་གསར་བཞེངས་ཅོ་ཅེས། ནི་ཊི་སྒང་ནི་ནིམ་གོ་བར་ལ་རྒྱ་ལམ་གསར་བཞེངས་ཅོ་ཅེས། རེ་ལི་ཅིང་ངི་རྒྱ་ལམ་སྒོ་ནི་གསར་བཞེངས་ཅོ་ཅེས་དང་གཞན་དོན་ས་སྣ་ཚོགས་སུ་ཞིག་ཐེ་ཏེ་ནོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནས་མདང་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་གླེ་རྫོང་ནས་ནད་པ་སོ་མ་10་དང་ཀར་གིལ་རྫོང་ནས་ནད་པ་སོ་མ་གཅིག་ངོ་རྟགས་སོང་སྟེ་ནོག། ཡང་ནད་པ་10་རྒྱལ་ཏེ་ཌིས་ཅཱརཇ་ཅོས་ཏེ་ནོག། འི་བོ་དང་མཉམ་པོ་ད་ལ་དྭགས་དབུས་གཞུང་མངའ་སྡེའི་ནང་ང་བསྡོམས་ཀོ་བིཌ་19་ནི་ནད་པ་130་ཡོད་དེ་ནོག། ཀ་ཁྲོད་ནས་126་གླེ་རྫོང་ནས་དང་བཞི་ཀར་གིལ་རྫོང་ནས་ནོག། ཀོ་བིཌ་19་ནད་ཡམས་སི་འགོག་ཐབས་སི་ཕི་ཡ་མདང་གླེ་གནམ་གྲུ་ཐང་ངི་ཁ་བེས་པ་821་དང་ཁ་ཚེ་ཅེག་པོསྚ་ཏི་ཁ་བེས་པ་261་གུན་ན་སི་ཀི་ནིང་ཅོས་ཏེ་ནོག། ཟངས་དཀར་ཡོངས་སི་གོ་བའི་ལས་ཁུངས་སི་ཕྱོགས་ནས་འབྱོར་མཁན་ནི་གསར་སྤེལ་ཡི་གེ་ནང་བཞིན་དེ་རིང་པ་དོ་མི་གྲུ་གཟིངས་ཕོ་བྲང་ངི་ནང་ང་གོ་བའི་ཁྲི་པའི་ཚེ་རིང་ཆོས་འཕེལ་ལི་དབུ་བཞུགས་སི་ནང་ང་ཟངས་དཀར་ཡོངས་སི་གོ་བ་གུན་ནི་དམིགས་བསལ་ལི་ཚོགས་པ་ཞིག་ཚོགས་ས་མཛད་དེ་ཡིན་ནོག། འི་ཚོགས་པ་ཚོགས་ཤེས་སི་དམིགས་ཡུལ་གཙོ་ཟངས་དཀར་ནང་པའི་ཚོགས་སྡེའི་ཁྲི་པའི་ཕི་ཡ་འདེམས་བསྐོ་ཆ་བཅུག་ཅེས་དང་ཟངས་དཀར་ནང་པའི་ཚོགས་སྡེའི་རྩ་ཁྲིམས་སི་སྐོར་ལ་གྲོས་བསྡུར་མཛད་དེ་ཡིན་ནོག། ཚོགས་པའི་ནང་ཐག་གཅོད་མཛད་མཁན་ནང་བཞིན་སྐབས་ཐོག་སི་གོ་བའི་ཁྲི་པ་ཚེ་དབང་ཆོས་དར་ཡང་བསྐྱར་ལོ་གསུམ་ཡིན་ན་གོ་སའི་ཀ་བཞུགས་ཅེས་ཐག་བཅད་ད་མཛད་ཏོག། ཟི་ལ་སེ་ནིག་ཝེལ་ཕེར་ཨོ་ཕི་སར་གླེ་ཕྱོགས་ནས་སྤེལ་མཁན་ནི་གསར་སྤེལ་ཡི་གེ་ནང་བཞིན་ཕྱི་ལོ་2021-22་སི་རྒྱུ་ནོར་རི་ལོའི་ཕི་ཡ་རྒྱ་གར་གཞུང་གི་མེ་ཌི་ཀལ་དང་ཌེན་ཊལ་ཀོ་ལེཇ་གུན་ནི་ཕི་ཡ་སེན་ཊྲལ་པུལ་ཌི་ཕེན་སི་ཀོ་ཊ་ནང་བཞིན་རི་ལྟོས་པ་གུན་ནི་ཁ་ནས་ཨོན་ལའིན་བརྒྱུད་དེ་སྙན་ཞུ་གུན་ཡིན་ན་ཟེ་ཚེས་11་ནས་30་ཚུགས་པ་ལེན་ཅེས་ཡིན་ནོག། དེ་ཕི་ཡ་རི་ལྟོས་པ་གུན་ནི་རང་རང་གི་ཕོརམས་གུན་ཨོན་ལའིན་བརྒྱུད་དེ་ཀེན་དྲི་ཡ་སེ་ནིག་བོརྜ་ནིའུ་དིལ་ལི་ཝེབ་སའིཊ་ www.ksbgov.in ནི་ཁ་སྐང་ཉན་ཅེས་ཡིན་ནོག། ཡང་འི་སྐོར་ལ་ཞིབ་གསལ་ཟི་ལ་སེ་ནིག་ཝེལ་ཕེར་ཨོ་ཕི་སར་རི་ལས་ཁུངས་ནས་ཐོབ་རྒྱུ་མཛད་ཉན་ཅེས་ཡིན་ནོག། ལ་དྭགས་ཊེ་ཀྭན་ཌོ་ཨེ་སོ་སི་ཨེ་ཤན་ཀར་གིལ་ལི་ཨིན་ཌོར་སི་ཊེ་ཌི་ཡམ་མི་ནང་ང་གྲ་སྒྲིག་ཅོ་ཡོད་མཁན་ནི་ལ་དྭགས་ཊེ་ཀྭན་ཌོ་ཅེམ་པི་ཡན་ཤིབ་ཐེངས་དང་པོ་དེ་རིང་མཛད་སྒོ་ཞིག་དང་མཉམ་པོ་མཇུག་བསྡུ་བ་མཛད་དེ་ནོག། དེ་རིང་སྟིང་མཇུག་གི་མཛད་སྒོའི་སྐབས་ National Highways and Infrastructure Development Corporation ཡང་ན་ NHIDCL ལི་ཇེ་ནེ་རལ་མེ་ནེ་ཇར་ཨེ་ཀེ་ཤིབ་ཀུ་མར་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། མཛད་སྒོའི་ནང་ང་རྫོང་ངི་ཅིཕ་པི་ལེ་ནིང་ཨོ་ཕི་སར་ཐེ་ཏེ་ལས་ཁུངས་སོ་སོའི་དཔོན་པོ་གུན་དང་ལ་དྭགས་ཊེ་ཀྭན་ཌོ་ཨེ་སོ་སི་ཨེ་ཤན་ཌིས་ཊ੍రిག་ཨོ་ལིམ་པིག་ཨེ་སོ་སི་ཨེ་ཤན་དང་ནི་ཁྲི་པ་གུན་དང་ཕ་མ་གུན་དང་རྩལ་པ་གུན་ཐུགས་ས་མཛད་དེ་ནོག། འི་ཊེ་ཀྭན་ཌོ་ཅེམ་པི་ཡན་ཤིབ་བི་ནང་ང་ལ་དྭགས་དབུས་གཞུང་མངའ་སྡེ་ནས་བསྡོམས་རྩལ་པ་231་ལྷག་ཙམ་ཁག་ལེན་ན་མཛད་དེ་ནོག། མཉམ་པོ་གནས་ཚུལ་ཐོན། ཇུ་ལེ།